ܡܘܕܝ ܝܠܗ ܡܥܢܝܐ ܩܝܡܬܐ ܕܡܪܢ ܩܐܠܢ ܐܚܢܢ ܟܡܫܝܚܝ̈ܐ؟ ܩܕܡ ܩܝܡܬܐ ܕܡܪܢ ܐܝܬܢ ܫܒܬܐ ܕܢܘܗܪܐ، ܘܐܝܬܢ ܥܪܘܒܬܐ ܕܚܫܐ. ܡܫܝܚܐ ܓܡܥ ܠܗ ܬܠܡܝ̈ܕܐ ܕܝܗ ܘܚܠܠ ܠܗ ܐܩܠܬܝܗܝ، ܒܥܝܚ ܝܕܥܚ ܩܡܘ ܥܒܕ ܠܗ ܩܐ ܘܚܕ. ܘܪܒܐ ܡܬܠ̈ܐ ܐܡܝܪܗ، ܚܕ ܡܢܝܗܝ ܡܬܠܐ ܕܘܙܢܐ. ܒܥܝܚ ܝܕܥܚ ܡܫܝܚܐ ܩܡܘ ܠܝܛ ܠܗ ܐܝܠܢܐ ܕܬܐܢܐ. ܒܥܝܚ ܝܕܥܚ ܡܫܝܚܐ ܩܡܘ ܥܒܪܗ ܠܐܘܪܫܠܡ ܝܬܝܒܐ ܒܚܡܪܐ. ܡܫܝܚܐ ܡܢ ܥܒܪܗ ܠܗܝܟܠܐ ܘܚܙܐ ܠܗ ܕܘܢܐ ܙܒܘܢ̈ܐ ܘܨܝܪ̈ܦܐ، ܡܘ ܥܒܕ ܠܗ ܕܐܝܐ ܥܕܢܐ؟ ܒܥܝܚ ܝܕܥܚ ܡܫܝܚܐ ܩܡܘ ܥܒܪܗ ܠܐܘܪܫܠܡ ܕܐܝܐ ܛܪܝܩܐ. ܟܠ ܐܢܐ أحداث ܒܚܙܚ ܠܗܘܢ ܠܚܘܪܙܐ ܕܐܘܪܚܐ ܕܨܠܝܒܐ، ܠܩܢܝܬܐ ܥܝܪܩܝܬܐ ܣܘܪܝܝܬܐ.